ହାଏ ଦୋସ୍ତ ମାନେ, କେନ୍ତା ଅଛନ୍? ନମ୍ବର ୱାନ୍ ଟେକ୍ ଗୁରୁ ଚ୍ୟାନେଲରେ ମୁଇଁ ଆପଣମାନଙ୍କର ହୋଷ୍ଟ ଆଉ ଦୋସ୍ତ ଶାନ୍ତନୁ ଆପଣମାନକୁ ଫେର୍ କେ ସ୍ୱାଗତ କରୁଛେଁ। ଆଜି ମୁଇଁ ବତାମି ଦୋସ୍ତ ମାନେ ଯେ ୟୁଟ୍ୟୁବରେ ଗୁଟେ ନୂଆ ଆପ୍ ଥି କେନ୍ତା କରି ବହୁତ ବଢ଼ିଆ ଆପ୍ ଟେ, ଯାହାର ମଦତରେ ଆମେ ଭିଡିଓକେ ଏଡିଟ୍ କରି କରି ଆରାମରେ ପୁରା ସିମ୍ପଲ ୱେରେ ବହୁତ ପ୍ରକାର ଏଡିଟିଂ ଫିଚର୍ସ ଦେଇକରି ଆମେ ଭିଡିଓକେ ଛାଡ଼ି ପାରମା। ତ ଦୋସ୍ତ ମାନେ, ବିନା ଡେରି କରି ଚାଲୁନ୍ ଶୁରୁ କର୍ମା ଆଜିର ଭିଡିଓ। ତ ଦୋସ୍ତ ମାନେ, ପହଲାରୁ ଆମେ ପଲେଇ ଯିମା କେନକେ ଦୋସ୍ତ ମାନେ? ପ୍ଲେ ଷ୍ଟୋରକେ ପଲେଇ ଯିମା ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ଦେଖୁନ୍, ମୁଇଁ ପଲେଇ ଆଇଲି ପ୍ଲେ ଷ୍ଟୋରକେ। ତ ପ୍ଲେ ଷ୍ଟୋରରେ ଆମେ ସର୍ଚ୍ଚ କରିଦେମା ଦୋସ୍ତ ମାନେ। କାଣା ସର୍ଚ୍ଚ କରିଦେମା ଦୋସ୍ତ ମାନେ? ଭ୍ଲଗିଟ୍, ଭ୍ଲଗିଟ୍ ବୋଲି, VLOGIT, ଭ୍ଲଗିଟ୍ କହି କରି ଦେଖୁନ୍, ମୋର୍ ଫାର୍ଷ୍ଟ ପଲେଇ ଆଇଲା। ଭ୍ଲଗିଟ୍ କରି ଆପଣ ସର୍ଚ୍ଚ କରିଦେବେ। ତ ଦେଖୁନ୍, ଫାର୍ଷ୍ଟରେ ମୋର୍ ପଲେଇ ଆଇଲା Vlogit, a free video editor made, ଆଉ 4.1 ରେଟିଂ ଅଛେ। ଆଉ ମୋର୍ ଅଲରେଡି ଦେଖୁନ୍, ଫାର୍ଷ୍ଟ ନମ୍ବର ଦେଖୁନ୍, ମୋର୍ ଅଲରେଡି ଇନଷ୍ଟଲ୍ ଅଛେ ଦୋସ୍ତ ମାନେ, ଦେଖି ପକଉନ୍। ଯେନ୍ତା କି ଆମେ କାଇନ୍ ମାଷ୍ଟର, ପାୱାର ଡାଇରେକ୍ଟର ୟୁଜ୍ କରୁଛୁଁ, ସେନ୍ତା ଆମେ ଭ୍ଲଗିଟ୍ ଆପ୍ରେ ବି ଆରାମରେ ୟୁଜ୍ କରିପାରମା। ତ ଦୋସ୍ତ ମାନେ, ଚାଲୁନ୍ ପଲେଇ ଯିମା ଆମର୍ ଆପ୍ ନିକି। ଦୋସ୍ତ ମାନେ, ଭ୍ଲଗିଟ୍ ଆପ୍ କେ ମୁଇଁ ଓପନ୍ କରିଦେନି। ଦେଖୁନ୍, ଓପନ୍ କଲା ପରେ ଏନ୍ତା ଇଣ୍ଟରଫେସ୍‌ଟି ଖୁଲବା। ଏନ୍ତା ଇଣ୍ଟରଫେସ୍‌ଟି ଖୁଲଲା ପରେ ଫ୍ରମ୍ କ୍ୟାମେରା ଆଉ ଫ୍ରମ୍ ଲାଇବ୍ରେରୀ। ତ ମୁଇଁ ଭିଡିଓଟି ଆନିକରି ଆବାର ଅଛେ, ତ ଫ୍ରମ୍ ଲାଇବ୍ରେରୀ କଲି ଦୋସ୍ତ ମାନେ। ଫ୍ରମ୍ ଲାଇବ୍ରେରୀ କଲି, ଦେଖୁନ୍, ମୋର୍ ବହୁତ ପ୍ରକାର ଭିଡିଓ ମାନେ ଥିଲା, ସୁଟିଂ ଥିଲା। ମୁଇଁ ଏଥିର୍ ଭିତରୁ ଯେନ୍ସି ହଉ ଭିଡିଓ ଗୁଟିକେ ନେଇଯିମି ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ମୁଇଁ ଯେନ୍ସି ହଉ ଭିଡିଓ ଗୁଟିକେ ନେଇଗଲି। ତ ମୁଇଁ ଭିଡିଓଟି ନେଇଗଲି। ଭିଡିଓଟି ନେଲା ପରେ ଦେଖୁନ୍, ତଲକେ ଦେଖୁନ୍, ମୋର୍ ତଲ ଆଡ଼େ ଗୁଟେ ଭିଡିଓର ଚିହ୍ନ ପଲେଇ ଆଇଲା, ଆଉ ରାଇଟ୍ ସାଇଡ୍‌ରେ ଗୁଟେ ରେଡ୍ କଲର୍‌ର ଏରୋ ଟାଇପ୍‌ର ଚିହ୍ନଟେ ଅଛେ, ସେନକି କ୍ଲିକ୍ କରିଦେମି ଦୋସ୍ତ ମାନେ। ତ ଠିକ୍ ଅଛେ ଦୋସ୍ତ ମାନେ, କ୍ଲିକ୍ କଲା ପରେ ଦେଖୁନ୍, ଏନ୍ତା ଇଣ୍ଟରଫେସ୍‌ଟି ଖୁଲବା। ତ ଏନ୍ତା ଇଣ୍ଟରଫେସ୍ ଖୁଲଲା ପରେ ଆପଣ ତାପରେ ଇନୁ ଟେକ୍ସଟ ଦେଖୁନ୍, ଲେଫ୍ଟ ସାଇଡ୍‌ରେ ମୋର୍ ତଲକେ, ଡେବ୍ରି ଫାଲକେ ତଲକେ ଟେକ୍ସଟ ବୋଲିକି ଲେଖା ହେଇଛେ। ଆପଣ ଇନେ ଟେକ୍ସଟ ଦେଇପାରବେ, ଇଣ୍ଟ୍ରୋଡକ୍ସନ୍ ଦେଇପାରବେ। ଆପଣଙ୍କୁ ଦେଖୁନ୍, ବହୁତ ପ୍ରକାର ଷ୍ଟାଇଲ୍ ବି ମିଲିଯିବା। ଦେଖୁନ୍, ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ। ଦେଖୁନ୍, ଭିଡିଓ ଟିକେ ଲେଟ୍ ହେଇପାରେ ଦୋସ୍ତ ମାନେ, କିନ୍ତୁ ମୁଇଁ ଚାହୁଁଛେ ଯେ ଆପଣ ବହୁତ ବଢ଼ିଆ ସେ ଏଡିଟିଂଟା ଶିଖିଯିବେ। ଦେଖୁନ୍, ଇ ପ୍ରକାର ଆପଣ ଡିଜାଇନ ଦେଇପାରବେ ଦୋସ୍ତ ମାନେ। ଠିକ୍ ଅଛେ, ଆପଣଙ୍କର ଚ୍ୟାନେଲର ନାଁ ଦେଇପାରବେ, ଆପଣ କିଛି ବି ଦେଇପାରବେ। ଦେଖୁନ୍ ଦୋସ୍ତ ମାନେ, ଏତେ ବହୁତ ପ୍ରକାର ଏଟା ଡିଜାଇନ ଦେଇଛେ ଦୋସ୍ତ ମାନେ। ଦେଖୁନ୍, ତ ମୁଇଁ ଏଇଟା ଦେଇ ଦଉଛେ। ଠିକ୍ ଅଛେ ଦୋସ୍ତ ମାନେ, ଆଉ ଇନେ ନାଁ ଲେଖବାର୍ ଲାଗି ହେଲେ ଆପଣଙ୍କୁ ଇନକେ ଦବେଇକି ରଖବାର୍ ପଡ଼ବା। ଠିକ୍ ଅଛେ ଦୋସ୍ତ ମାନେ, ଦବେଇକି ରଖଲା ପରେ ଏନ୍ତା ହେବା। ଆପଣ ଇନେ, ଧରୁନ୍ ମୁଇଁ ମୋର୍ ଚ୍ୟାନେଲର ନାଁ ଲେଖିଥିଲି। ଠିକ୍ ଅଛେ ଦୋସ୍ତ ମାନେ, ଆଉ ରାଇଟ୍ ଟିକ୍ ଉପରେ କରିଥିଲି। ତ ଦେଖୁନ୍ ଦୋସ୍ତ ମାନେ, ଖୁଲଲା ପରେ ଆପଣ ଇନେ ଯେନ୍ ଏରୋ ଯେନ୍ ଯୁଡ଼େ ଚିହ୍ନ ଅଛେ, ଇନକେ ଧରିକି ଆପଣ ଏଟାକେ ବଡ଼ ବି କରିପାରବେ ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ଓକେ କରିଦେଲି ମୁଇଁ। ତାପରେ ଆପଣ ପ୍ଲେ କରିକି ଦେଖେଇ ଦଉଛେ ଆପଣମାନକେ। ଦେଖୁନ୍ ଦୋସ୍ତ ମାନେ, କେନ୍ତା ହେଲା ଯେ। ଦେଖୁନ୍, ଏନ୍ତା ଇଣ୍ଟରଫେସ୍‌ଟେ ଖୁଲଲା। ତାପରେ ଧରୁନ୍ ଆପଣ ଇନେ ଯେତେବେଲେ କହୁଛନ୍, କିଛି ବି ଆପଣ କହୁଛନ୍ କି ମୋର୍ ଚ୍ୟାନେଲକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଇ ସବୁ ଜିନିଷ ଅଛେ ବୋଲିକରି, ଆଉ ଫଲୋ କରୁନ୍ ବୋଲିକରି, ଇନେ ଆପଣ ଫିଚର୍ସ ମାନେ ଆଡ୍ କରିପାରବେ ଦୋସ୍ତ ମାନେ। ମୁଇଁ ପୁସ୍ କରିଦେନି, ଦେଖୁନ୍, ପୁସ୍ କରିଦେନି ଭିଡିଓକେ। ଦେଖୁନ୍, 2 ନମ୍ବରରେ ଷ୍ଟିକର କହିକରି ଅଛେ ଦୋସ୍ତ ମାନେ, ଷ୍ଟିକର। ଷ୍ଟିକରରେ ଦେଖୁନ୍ ଦୋସ୍ତ ମାନେ, ବହୁତ ପ୍ରକାର ଆପଣଙ୍କୁ ସବସ୍କ୍ରାଇବ୍, ଫଲୋ ମି ବୋଲିକରି ଆଇଲା, ମୁଇଁ ଫଲୋ ମିର ଦେଇଦେଲି ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ଫଲୋ ମି କହିକରି ଦେଇଥିଲି। ଦେଖୁନ୍, ଆପଣ ଏନ୍ତା କରି ପାରବେ ଡିଜାଇନ। ଠିକ୍ ଅଛେ ଦୋସ୍ତ ମାନେ, ଟିକ୍ କରିଦେଲି ଆପଣଙ୍କୁ। ତାପରେ ରାଇଟ୍ ଟିକ୍ କରିଦେନି, ଫଲୋ ମି ରହିଗଲା ଦୋସ୍ତ ମାନେ। ଦେଖୁନ୍, ଦେଖୁନ୍ ଦୋସ୍ତ ମାନେ, ଫାର୍ଷ୍ଟରୁ ଚଲେଇକରି ଦେଖେଇ ଦଉଛେଁ ଭିଡିଓ। ଦେଖୁନ୍, କେନ୍ତା ବଢ଼ିଆ ହେଲା ଯେ ଇଣ୍ଟ୍ରୋଟା। ଇ ପ୍ରକାରେ ଆପଣ ଆରାମସେ ଆପ୍ କରି ଆଡ୍ କରିକିରି ଆରାମରେ କରିପାରବେ ଏଡିଟିଂ ଭିଡିଓ ଆରାମ, ବହୁତ ସହଜ ଉପାୟରେ ଦୋସ୍ତ ମାନେ। ତ ଦେଖୁନ୍, ମୁଇଁ ଯେନ୍ ଫଲୋ ମି ଯେନ୍ ଦେଇଥିଲି, ଦେଖୁନ୍ କେନ୍ତା ବଢ଼ିଆ ହିସାବେ ଆଏଲା। ଦେଖୁନ୍ ଦୋସ୍ତ ମାନେ, 2-3 ସେକେଣ୍ଡ ଲାଗି ରହେବା ଆଉ ଫେର୍ ଅପ୍ ଡାଉନ୍ ହେଇଯିବା। ତ ଠିକ୍ ଅଛେ ଦୋସ୍ତ ମାନେ, ଆଉ ବି ବହୁତ ଅଡିଓକେ ପଲେଇ ଗଲେ ଆପଣ ଦେଖୁନ୍, ମ୍ୟୁଜିକ୍ ଅଛେ। ମ୍ୟୁଜିକ୍‌କେ ଆପଣ କ୍ଲିକ୍ କଲେ ଏନେ ଯେନ୍ ମ୍ୟୁଜିକ୍ ମାନେ ଆଉଥିବା, ଏନେ ବତାବା ମ୍ୟୁଜିକ୍ ଏଫେକ୍ଟସ୍, ଏଫେକ୍ଟସ୍ କଲା ବି। ଆଉ ଇନ୍ ଡିଭାଇସ୍ ଯେନ୍ ଅଛେ, ଆପଣଙ୍କ ଡିଭାଇସ୍‌ରେ ଯାହା ସବୁ ଗାନା ଅଛେ, ଏ ସବୁ ଜିନିଷ ପଲେଇ ଆଇବା ଦୋସ୍ତ ମାନେ। ଦେଖି ପକଉନ୍, ଇନ୍ ଡିଭାଇସ୍‌କେ ଯିବେ ଆଉ ସିଲେକ୍ଟ କରି ଆପଣ ଗାନା ବି ଆଡ୍ କରିପାରବେ ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ଆଡ୍ କରବେ ଆଉ ଏନେ ରାଇଟ୍ ଟିକ୍ ଯେନ୍ ଦେଇଛେ, ରାଇଟ୍ ଟିକ୍ କେ କରିଦେଲେ ଦୋସ୍ତ ମାନେ ଆଡ୍ ହେଇଯିବା ଗାନା। ତାପରେ ଦେଖୁନ୍, ଏନେ ଏଫେକ୍ଟସ୍ ଦେଇଛେ ଦୋସ୍ତ ମାନେ, ତାପରେ ଭଏସ୍ ଓଭର ଦେଇଛେ ଦୋସ୍ତ ମାନେ। ଭଏସ୍ ବି ଆପଣ ଏଲାଉ କରିକି ଆପଣ ଏନେ ଭଏସ୍ ବି ଦୋସ୍ତ ମାନେ ଦେଇପାରବେ ଦୋସ୍ତ ମାନେ। ଦେଖୁନ୍, ଭଏସ୍ ବି ଆପଣ ଦେଇପାରବେ। ଦେଖୁନ୍, ଏନେ ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଏଇଟା ମୋର୍ ଭଏସ୍ ଏଡିଟ୍ ହଉଛେ ଦୋସ୍ତ ମାନେ। ଏନ୍ତା ତାପରେ କ୍ଲିକ୍ କରିକରି ରାଇଟ୍ ଟିକ୍ କରିଦେଲେ ଆପଣଙ୍କର ଭଏସ୍ ଇନେ ଆଡ୍ ହେଇଯିବା ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ମୁଇଁ ଏଇ ଭିଡିଓଟା ନେଇଗଲି। ଆଉ ଦୋସ୍ତ ମାନେ, ଏଟାକେ ଟିକେ ବଡ଼ କରିଦେନି ଦୋସ୍ତ ମାନେ। ଆଉ ଏଇ ସାଇଡ୍‌ରେ ଏନ୍ତା ଲଗେଇଦେଲି ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ନାଇଁ, ଏଇ ସାଇଡ୍‌ରେ ମୁଇଁ ରଖିଦେଲି ଏନ୍ତା। ଏଟାକେ ଆପଣଙ୍କର ହିସାବେ ଆପଣ ବଡ଼ କରିପାରବେ ଦୋସ୍ତ ମାନେ, ଯେତ୍କି ଚାହିଁବେ ହେତ୍କି ହିସାବେ ସେଟିଂ କରିପାରବେ। ଠିକ୍ ଅଛେ ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତମାନେ, ରାଇଟ୍ ଟିକ୍ କରିଦେଲି। ଦେଖୁନ୍, ମୁଇଁ ପ୍ଲେ କରିଦଉଛେଁ। ଦେଖୁନ୍ ଦୋସ୍ତମାନେ, କେତେ ବଢ଼ିଆ ଆପଣ ପିକଅପ୍ କରିକରି କରିପାରବେ। ତାପରେ ଟ୍ରାଞ୍ଜିସନ୍ ଦୋସ୍ତମାନେ, ଆପଣ ଟ୍ରାଞ୍ଜିସନ୍ ବି କରିପାରବେ ଦିନେ ଏନେ ଦୋସ୍ତମାନେ। ଦୁଇଟା ଭିଡ଼ିଓ ଆପଣ ଏଡ୍ କରିକରି ଆପଣ ଏଠାନେ ଟ୍ରାଞ୍ଜିସନ୍ ବି କରିପାରବେ। ରିଭର୍ସ ଆପଣ କରିପାରବେ ଦୋସ୍ତମାନେ, ମାନେ ଉଲ୍ଟିଆ ଚାଲବା ଭିଡ଼ିଓଟା, ମୂଲରୁ ଲାଷ୍ଟ ଯାକ ଚାଲବା ଦୋସ୍ତମାନେ। ତାପରେ ସ୍ପିଡ୍ ଆପଣ ଇନେ କମ୍ ବେଶୀ କରିପାରବେ ଦୋସ୍ତମାନେ। 1ରେ ଅଛେ, ଏଟା ଟିକେ ସ୍ପିଡ୍ ବଢ଼େଇ ଦେବେ ବୋଲେ ଆପଣଙ୍କର ଭିଡ଼ିଓ ଆଉ ଟିକେ ଜୋରସେ ଚଲବା। 1.25 କରବେ ବୋଲେ ଅଲଗା ଚଲବା, 1.5 କଲେ ଅଲଗା ଚଲବା ତାର, ଆଉ 2 କରିଦେବେ ବୋଲେ ଡବଲ୍ ସ୍ପିଡ୍ରେ ଚଲବା। ଦେଖୁନ୍ ଦୋସ୍ତମାନେ, ଦେଖେଇ ଦଉଛେଁ ଆପଣଙ୍କୁ। ଦେଖୁନ୍ ଦୋସ୍ତମାନେ, ସ୍ପିଡ୍ କେନ୍ତା ଚଲବା ଯେନ୍ ଭିଡ଼ିଓଟା ଆମର ଦେଖି ପକଉନ୍। ଠିକ୍ ଅଛେ ଦୋସ୍ତମାନେ, ଦେଖୁନ୍, ଇ ପ୍ରକାର ଆମର ଫିଲ୍ଟରର ଅପସନ୍ ଆଇଯାଉଛେ ଦୋସ୍ତମାନେ। ଦେଖୁନ୍, ଏ ପ୍ରକାର ମାନେ ଆସବା ଆପଣଙ୍କର ଫିଲ୍ଟର, ଆପଣ କରିପାରବେ, ଆପ୍ଲାଏ କରିପାରବେ ଦୋସ୍ତମାନେ। ଦେଖୁନ୍, ଯେନ୍ଟା ଦରକାର ଥିବା ଆପଣଙ୍କୁ, ନୋନ୍, ଯଦି ମୁଇଁ ନୋନ୍ କରିଦେଇଛେ, ମତେ ଦରକାର ନାଇନ, ଆପଣଙ୍କର ହିସାବେ ସିଲେକ୍ଟ କରିକି ରାଇଟ୍ ଟିକ୍ ଯେନ୍ ଆଉଛେ, ରାଇଟ୍ ଟିକ୍ କରିଦେବେ ଦୋସ୍ତମାନେ। ଠିକ୍ ଅଛେ ଦୋସ୍ତମାନେ, ଫିଲ୍ଟର ହେଲା। ତାପରେ ଆଡ଼ଜଷ୍ଟମେଣ୍ଟ, ଦେଖୁନ୍ ଦୋସ୍ତମାନେ, ଇନେ ଆଡ଼ଜଷ୍ଟମେଣ୍ଟ ଦେଇଛେ ଦୋସ୍ତମାନେ। ଦେଖୁନ୍ ଆପଣ, ଇନେ ଭିଡ଼ିଓର ଫାର୍ଷ୍ଟଟା ମୁଇଁ କରି କରି ଦେଖେଇ ଦଉଛେ ଦୋସ୍ତମାନେ। ଦେଖୁନ୍, ଇନେ କଣ୍ଟ୍ରାଷ୍ଟ କମେଇ ପାରବେ ଆପଣ, ବଢ଼େଇ ପାରବେ। ଦେଖୁନ୍ ଦୋସ୍ତମାନେ, ଇ ହିସାବେ। ଠିକ୍ ଅଛେ ଦୋସ୍ତମାନେ, ତାପରେ ଷ୍ଟାଚୁରେସନ୍ ଗୁଟେ ଦିଆହେଇଛେ, ଟେମ୍ପରେଚରର ବି କଣ୍ଟ୍ରୋଲଟେ ଦେଇଛେ ଦୋସ୍ତମାନେ। ବହୁତ ବଢ଼ିଆ ଆପ୍ ଏ ଦୋସ୍ତମାନେ। ଦେଖୁନ୍, ତାପରେ ଦେଇଛେ ଆମର ଭିଜନେଟ୍ ଦେଇଛେ ଦୋସ୍ତମାନେ। ତ ଇ ପ୍ରକାର ହିସାବେ ଆପଣ ଏଡିଟ୍ କରିତେ। ତ ଏଡିଟ୍ କରି ସାରଲା ପରେ ଦୋସ୍ତମାନେ କାଣା କରବେ? ଏଡିଟ୍ କରି ସାରଲା ପରେ ଦେଖୁନ୍, ଉପରେ ଗୁଟେ ଚିହ୍ନାଟେ ଦେଇଛେ, ଇନୁ ଏକ୍ସପ୍ଲୋର କରିଦେଲେ ଦୋସ୍ତମାନେ, ବାକି ଆପ୍ରେ ଏତ୍କି ଫାଷ୍ଟ ନାଇଁ ହୁଏ, ଇ ଆପ୍ରେ ଦୋସ୍ତମାନେ ବହୁତ ଜଲ୍ଦି ଆପଣଙ୍କୁ 2-3 ମିନିଟ୍ରେ ପୁରା 7-8 ମିନିଟ୍ର ଭିଡ଼ିଓ ଆରାମରେ ପ୍ରୋସେସ୍ ହେଇଯିବା। ତ ଭିଡ଼ିଓ ଭଲ୍ ଲାଗଲେ ଦୋସ୍ତମାନେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆମର ଚ୍ୟାନେଲ୍କେ ଆଗକେ ଆଗକେ ବଢ଼ାବେ, 1000 ସବସ୍କ୍ରାଇବର ତାର ଜଲ୍ଦି ପୁରା କରିଦଉନ୍। ଆଉ ମ୍ୟାଥ୍ର, ରିଜନିଂର ଟିପ୍ସ ଆଉ ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ତା କ୍ରିଏଟ୍ କରସନ୍, ଇ ସବୁ ଜିନିଷ ଜାନବାର ଅଛେ ବୋଲେ ଆମର ପ୍ଲେଲିଷ୍ଟକେ ଯାଇକରି ଦୋସ୍ତମାନେ ଭିଡ଼ିଓ ଦେଖିକରି ଆପଣ ଗୁଟେ ବହୁତ ବଢ଼ିଆ ୟୁଟ୍ୟୁବରଟେ ବନି ପାରବେ ଦୋସ୍ତମାନେ। ଜୁହାର, ଜୟ ମା ସମଲେଇ।